ଖାଉ, ବିନା ଅଛୁ ବୋଲି ପାଖେ ଗୁରେଇ ହେଉ। ବହୁ ବୋଲି କେତେ ଫୁସଲଉ ଥାଉ, ଅଛୁ ବୋଲି ପାଖେ ଗୁରେଇ ହେଉ। କାଲକେ ମାଝି ଆଲେ ପାଖେ ନେଇ ଆଉ। କାଲକେ ମାଝି ଆଲେ ପାଖେ ନେଇ ଆଉ। ଖାଉ ଗୋ ଖାଉ, ଏ ତୋର ନୁଡ଼ା ଖସା ଖାଉ ଗୋ ଖାଉ। ନାଲୋ ବହୁ ସେଦିନ ଯାଇଥିଲା ଯେ କେତେ ପୁରା ପରଛା ଗହଳି ଯାଉଥିଲା। ନାଇଁ ଗୋ ମାମୁ, ଝାଲ ମନ ପୁରା ଗୁମଗୁମେଇ ଯାଉଥିଲା। ଆଜକା ଯେନ୍ ଥଣ୍ଡା, ଉଠି ନାଇଁ ହେବା। ଯେତେ ନାଚଲେ ବି ଝାଲ ନାଇଁ ବାହାରବାର। ହଏ ତ, ଯେତେ ନାଚଲେ ବି ତାର ଝାଲ ବଲବାଟା ଦିଶବାର ନାଇଁ। ଆର୍ ତୋରଟା କବାର୍, ତୋରଟା ହେନ୍ତାଟା। ଏ ତ ସରମ ନାଇଁ। ହେ ଝାଲ ଗମ ଗମ ଫୁଟି ଯାଉଛେ ବହୁ ଗୁରୁନୁ ମୁଡ଼କେ ଯାଉଛେ ନି। ପଣତ କାନିକେ ସକିଲି ପକା ବହୁ ନୁଡ଼ା ଘସା ପାନି ଯାଉଛେ ଘେସି ରେ। ଝାଲ ଗମ ଗମ ଫୁଟି ଯାଉଛେ ବହୁ ଗୁରୁନୁ ମୁଡ଼କେ ଯାଉଛେ ନି। କାନିକେ ସକିଲି ପକା ବହୁ ନୁଡ଼ା ଘସା ପାନି ଯାଉଛେ ଘେସି ରେ। ଚିନି ମିଠା ଗୁଡ଼ ମିଠା ମିଠା ତ ମହୁ, ମନର କଥା ଖୁଲା ଖୁଲି କାଏଁ ଯେ ନେ କହୁ। ଚିନି ମିଠା ଗୁଡ଼ ମିଠା ମିଠା ତ ମହୁ, ମନର କଥା ଖୁଲା ଖୁଲି କାଏଁ ଯେ ନେ କହୁ। ଘଣେ ଧାନେ ଘଣେ ସାମେ, ଏତି ଘଣେ ଧାନେ ଘଣେ ସାମେ। ପୁରା ଘସା ଥାଉ ଗୋ ଥାଉ। ହଁ। ଯେ ଆମର୍ ଘରକେ କିଏ ଆଇଛେ କହିଦିଅ ଲୋ। ସେ ଗୋପପୁର ନାଇଁ କେଁ? ହଏ, ହଏ। ସେ ଦୂତୀ ମକର ଆଇଛନ୍, ଡାକ୍ ଦିଅ। ସେ ଉଦ୍ଧବର ମା। ହଏ। ଆରେ ଏରା ମକର ଯେ? ମା ସଭେ ଆଇଛନ୍। ହେନ୍ତା କେଁ? ଏ ନା ଲୋ ଦୂତୀ ମକର। ଏ ଆସ ତ ଲୋ, ଆସ ତ। ଏ ନା ଲୋ ଦୂତୀ ମକର। ଏ ଆସ ତ ଲୋ, ଆସ ତ। ସେ କେଲା ବାରି ନ ଭରି ଦେଇଥିଲ କେଁ ଲୋ? ଏ? କାଣା? ହଁ, ହଁ। ଏ ଯେ। ଏ? ଏନା କାଇଁ ଗଲା, ଏନା? ଏ ଓ କଲି ଲୋ, ଓ କଲି। ଓ କଲ, ଯେ ନାଲ ମକର। ହଁ। ଉଲଗି ହଉଛେ। ଏ ମକର, ଦହି ଖ ଦଲ ଦଲଥ, ମହି ଖ ମଲ ମଲଥ, କଙ୍କର ଖ ଭାଇ କର କରୁଥ। ଏ ମକର, ଲିଡ଼କି କିଛି କପଡ଼ା ପିନ୍ଧବ ଘିଚି ଘିଚି, ବାମନ ଘରର ପଇତା। ଇନ ଯେତେ ବୁଢ଼ା ଆଦମୀ ବଇଛନ୍ ସବୁ ତୁମର ଘେତା। ବୁଢ଼ାମାନେ? ବୋଇଲେ ପିଲାମାନେ ତୁମର ଘରେ ନାଇଁ ହୁଏ? ପିଲାମାନେ ଅଛନ୍ ଭେଜେଲ। ଥିବେ ଗୁଟେ ଅଧେ। ମୋର୍ ଆଖି ତ ନାଇଁ ଦିଶବାର୍। ହଏ ତ। ଯେ ଏରା ମକର ଯେ। ହଁ। ଏରା ମକର। ଏ ଏରା ମକର ଆଇଛନ୍, ତମକେ ଦେଖିକିରି ବାରିଆଡ଼େ ଲୁକି ଦେଇଛନ୍। ଲୁକି ଦେଇଛନ୍। ପାଏନ୍ ଗଡ଼େ ଦେବ, ଉଲଗିଟା ହେବ, ନେଇ ଛିଁବ। ଛିଁ ଦେଲେ? ଛୁଚଲା ପାଏନ୍ ପିଆବ। ଛୁଚଲା ପାଏନ୍ ପିଆମି ତ? ହଁ। ହେନ୍ତା ହେ। ବୋଲେ ଯାଉଛେଁ। ଲିପୁନର ବାପା ନି ବୋଲ? ଘଲେ ଥ, ତଲେ ଥ। ଗାଁ ନାଁ ସିଙ୍ଗରାପାଲି, ଗୋଠାନା ବାଣୀ ନେହେବୁ ଚାହାଲି, ପଲାସରର ଖେମା ଢୁଲିଆ ମୁଇଁ। ମୋଟର ସାଇକେଲ ଏନ୍ତା କିକ୍ ମାରସନ୍, ଏନ୍ତା କିକ୍ ମାରମି ତାର ଛିଟକି ପକାବୁ ତୁଇ। ହେ, ଆହା ମୋର୍ ହଲଦିଆ ମୁନା ରେ ମକର, ଆହା ମୋର୍ ହଲଦିଆ ମୁନା। ହେ, ଆହା ମୋର୍ ହଲଦିଆ ମୁନା ରେ ମକର, ଆହା ମୋର୍ ହଲଦିଆ ମୁନା। ଯେତେ ଗୋପୀମାନେ ଗଲେ ଯମୁନା, ଯେତେ ଗୋପୀମାନେ ଗଲେ ଯମୁନା, ଗଲେ ଯମୁନା। ଗୋପପୁର ଗେଲା ଛିନା ରେ ମକର, ଗୋପପୁର ଗେଲା ଛିନା। ଗୋପପୁର ଗେଲା ଛିନା ରେ ମକର, ଗୋପପୁର ଗେଲା ଛିନା। ଜନ ଉଦେ ନରହରି, ଜନ ଉଦେ ନରହରି, ଜନ ଉଦେ ନରହରି ରେ ମକର, ଜନ ଉଦେ ନରହରି। ବୁଡ଼ି ଗଲେ ମେଘ ଅନ୍ଧାରୀ, ଜନ ବୁଡ଼ି ଗଲେ ମେଘ ଅନ୍ଧାରୀ, ଅନ୍ଧାରୀ। କାନୁ ଲାଗି ଏତେ ସରି ରେ ମକର, କାନୁ ଲାଗି ଏତେ ସରି। କାନୁ ଲାଗି ଏତେ ସରି ରେ ମକର, କାନୁ ଲାଗି ଏତେ ସରି। ଆର୍ ଗୁଟେ କଥା ରେ ନନୀ। ଏ ସରଗ ଘଡ଼ଘଡ଼ିଆ ରେ ମକର, ସରଗ ଘଡ଼ଘଡ଼ିଆ। ଶଗଡ଼ ଘଡ଼ଘଡ଼ିଆ ରେ ମକର, ଶଗଡ଼ ଘଡ଼ଘଡ଼ିଆ। ତୁମର ପିଲା ଜାତି ଆମର ହଲିଆ, ତୁମର ପିଲା ଜାତି ଆମର ହଲିଆ, ଆମର ହଲିଆ। ବୁଲ ମାହାଲିଆ ରେ ରସିଆ, ପଛେ ବୁଲ ମାହାଲିଆ। ପଛେ ବୁଲ ମାହାଲିଆ ରେ ନିସିନିଆ, ପଛେ ବୁଲ ମାହାଲିଆ। ତମେ ଆମର ପ୍ଲାଷ୍ଟିକଟା ଲୋଜ କରୁଛ କାଣା ଇଟା? କ୍ୟା ହେଲା ଯେ ଗୋ? ଆଗୋ। ଶଗଡ଼ ଧର ଧଡ଼ିଆ। ହଏ। ତୁମର ପିଲା ଜାତି ଆମର ହଲିଆ ବୋଲଛ। ତୁମର ଏରା ପିଲାମାନେ ଆମର ମାଝି ମାନଙ୍କର ହଲିଆ ଏ। ଆମେ କେବେ ହଲିଆ ଥିଲୁ ବେ ତୁମର? ଆଏ? କେବେ ଥିଲ? ନାଇଁ, ଆଗୋ, ହଁ। ହେଟା ପଛେ ପଡବା ଯେ। ଗୁଟେ କଥା, ଆଗୋ, ଆମର ମାଝି ମାନେ, ହଁ, ଯେତେବେଲେ ବୁଲି ଗଲେ, ତୁମର ଏରା ପିଲାମାନେ ଆମର ମାଝି ମାନଙ୍କର ପଛେ ପଛେ ବୁଲୁଥିସନ୍, ଆର୍ ଯାତ୍ରା ଦେଖି ଗଲେ ବେହେଣ୍ଟି ଗୁଟେ ଉଲେ ହେସନ୍। ଆର୍ ବାଇ ଚାନ୍ସ ଭଲ୍ ନାଇଁ ଲାଗଲେ ଗୋଡ଼ ହାତ ରଗଡ଼ା ରଗଡ଼ି ବି କରସନ୍। ହଁ। ବୋଲେ ହଲିଆ ନାଇଁ ହେଲା ବୋଲେ ଆର୍ କାଣା ସେନେ? ବୁଆ ଗୋ, ହେନ୍ତା ଦି ହଲିଆ ଏଇଟା। ତୁମେ ଏରା ପିଲାମାନେ ଆଗେ ରହସ, ମାଝି ମାନକର ପଛେ କେନ୍ତା ନାଇଁ ରହ। ଆଗୋ। ହଁ। ବିହା ହେଲା ବେଲେ। ହଏ। ଆଘେ କାହେଲା ଆନସ ବୁଝଛ ତ? ହଏ, ଟୁକେଲ ମାନକୁ ତାର ମାନେ ଆଘେ କାହେଲା ରଖସ? ହେ କଥା ପଚର, ଆରେ ଇ ଅଲଗାଟା। ଏଟା ବି ଏନ। ହଲିଆ କୁଟିଆ ବୋଲଛ କାଣା? ହଲିଆ ବି ଏ। ଆମେ ଯେତେବେଲେ ବିହା ହେସୁ, ହଁ। ପିଲାମାନେ, ହଏ ଗୋ। କେତନି କେତେ ବରାତ ଗଲା ବେଲକେ 15-20ଟା ଗାଡ଼ି ନେଇକରି ଯାଏସୁ। ମନେ ଖର୍ଚ୍ଚା ବାର୍ତ୍ତା ଲାଖେ 2 ଲାଖ କରସ ନା ଗୋ? ବୁଝିଥି। ହଏ। 10-12 ପଟ ମେଲଛା କଟା ହେସି। କେନ୍ତା ହେ? ସୁନା ରୂପା କେତନି କେତେ କାନେ ନାକେ ପିନ୍ଧାସୁ। ଏ, ପୁରା ଗୁଡ଼ ମୁଡ যাব। ବୁଝିଲ କି ନାଇଁ? 5 ଲାଖ, 10 ଲାଖ ହେନ୍ତେ। ଡିଜେ, ବ୍ୟାଣ୍ଡ ପାର୍ଟି, ମେଲୋଡି କେତେ ନେଇକରି ଯାସୁ, କେତନି କେତେ ଖର୍ଚ୍ଚା କରି ଯାସୁ। ହେନ୍ତା। କାଣା ତମକୁ ଆଘେ ନି ଆନୁ, କାଣା ପଛାଡ଼େ ଆନୁ କେ? ବୁଆ। ଏ ବୁଆ, ପଛାଡ଼େ ଯଦି ଆନୁ ବୋଲେ କିଏ ନାଇଁ ଯା ଉଠେଇ ନେଇକି। ବୁଆ ଗୋ, ବୁଝଉଛେ ରେ ଗାଁର। ହେ, ଟେଣା ପାଟି ବସେ କାଉରେ ମକର, ଟେଣା ପାଟି ବସେ କାଉ। ହେ, ଟେଣା ପାଟି ବସେ କାଉରେ ମକର, ଟେଣା ପାଟି ବସେ କାଉ। ଗୀତ ଲେଖିଲେ ରସିକ ସାହୁ, ଗୀତ ଲେଖିଲେ ରସିକ ସାହୁ, ରସିକ ସାହୁ। ହେ ଆମର ଚାରି ଯୁଗେ ଭାବ ଥାଉ ରେ ରସିଆ, ଚାରି ଯୁଗେ ଭାବ ଥାଉ। ଚାରି ଯୁଗେ ଥାଉ ଥାଉ ରେ ମକର, ଚାରି ଯୁଗେ ଭାବ ଥାଉ। ବାର ତରା ତରା ବୁଲଲି ମେକା। ହଏ। ବାର ତରା ତରା ବୁଲଲି ମେକା ରେ ଅନ୍ଧାର ରାତି ବୈଠା ଦେଖା। ଦେଖେଇ ପକା, ଦେଖେଇ ପକା। ବାରକେ ସମଲା ଛେ। ଆର୍ ମକରା ମକରା ଭେଟ ପଡ଼ିଛ। ହଏ। ଚାଲ ଗା ଖେଲମା ଖେଲ। ସତେ ଖେଲମା। ଏ ନାଲ ମକର। ଏ କେଁ ହେଲା ଲୋ? ଆବାରଟା ତ ବନେ କଲ। ହଁ। ହେଲେ ଏତ୍କି ରାତି କେନ୍ତା ଆଏଲ ଲୋ? ଏ ମୁଇଁ ଯେନ୍ଥିଲି ଏଇଛେଁ, ହଁ। ତୁମର ବହୁକେ କହିଲି ନା ପଚର। ସେ ଗୋପପୁର ନେକେ, ହଁ, ହଁ। ସେ ତୁମର ମଉସା ପୁଅ ଲୋ, ହେମାନଙ୍କ ଉପରେ ବହୁତ ଜୋର ଆନୁଛେ। ଜୋର ହଉଛେ। ମତେ ଜୋର ଆନୁଛେ, ତାକୁ ବି ଜୋର ନି ଆନବା କେ? ତାକୁ ତ ସେ ଗଲା ମାସ ଗଲା। ଜୋର ହେଲା। ହେତ୍କି ଦିନର ଜୋର ନାଇଁ ଛାଡ଼ବାର, ଦେଖ, ଟାଇପର। ତମେ ପରେ ନ ସଲନ, ଚାଲ ଟିକେ ଦେଖି ଆଇବ ପରେ। ଯେ ନାଲ ମକର। ହେନ୍ତା ହେଲେ ହେ ପିଲାକେ ଜର ହଉଛେ ପରେ, ମାସେ ହେଇଗଲା ନ। ହଏ। ଚାଲ ଦେଖିକିରି ଆମାର ଲୋ। ଛି ରେ। କାଁ କରବା ଗୋ? ଇଟାକେ ହେ ପିଲା କାଁ କରବା ଯେ? ସେଟା ମୋର ମାମୁକେ ଦେଖିଲେ ସକାଲେ ନାଇଁ ଥିଲା। ଫୁଲଚୁହି। ଏ, ତୋର କିଛି କାମ ନାଇଁ ନ। କାଁ ହେଲା ଯେ? ସେଇଠ କେରା। ଫୁଲଚୁହି ବୋଲ। ଏ, ଗାଲସୁଆ, ଫୁଲଚୁହି ବୋଲଛୁ ରେ। ଏଇ! ତୋର ନ ପିଲାର କିଛି କାମ ନାଇଁ ନ, ତୁଇ କେରା, ସେଇଠି ରେ। କାଁ ହେଲା ଯେ? ଏ, ସେ ପିଲା ତତେ ନାଇଁ କହି, ପିଲା ତୋର ବହୁକେ କହିଛେ। I don't care, ଖୁସି ବେକାର କାଟା। କାଁ ହେଲା ଗୋ? ତତେ କାଁ ହେଲା? ଆଗୋ, ସବୁ ପଛେ କରମା, ପିଟା ମରା ନାଇଁ କର। କାଁ ହଉଛୁ ଗୋ ଗାରସୁଆ? ଛୁଆ ଯୁଡେ ଅଛନ୍ ଗୁଲଗୁଲା ହେଇଯିବେ ପୁରା। ଖାଲି ଯେ ହେଲେ ମତେ ଖାଲି ଠେଲା ପେଲା, ଠେଲା ପେଲା, ଠେଲା ପେଲା କରୁଛନ୍ ନ ଇମାନେ। ଯେ ହେଲେ ବିଜଲି ଖାଲି ଠେଲା ପେଲା କରୁଛନ୍। ଖାଲି ପିଟା ମରା, ପିଟା ମରା ଇମାନଙ୍କର ଚାଲିଛେ, ଦେଖ ତ ଯେ। ଭାଗ୍ୟ କର୍ମର କଥା। ହଏ ଲୋ, ମୋର୍ କଥାଟେ ମାନବ? ଲାଭେ ରହେବ ଲୋ। ଲାଭ ବୋଇଲେ ଦୁତିକେ ଜହ ଦରକାର ଜାନିଛ କି ନି? ସେଥିର୍ ଭିତରେ କେତେ କ୍ଷତି ହେବା ଯେ ସେଟା ନେଇ ହିସାବ କର। ଦୁତି କାଁ କରବ, ଭେରି ବି ହେଲେ। ଯେ ଶୁଣ ତ। ସେ ପିଲା, ତମେ କାଁ କାଁ କଥା ଜାନିଛ କେଁ ପୂର୍ବ ଜନ୍ମରଟା? କାଁ କାଁ କଥା ଜାନିଛ କେଁ? ହେ ପିଲାଟା ବୋଲୁଛ? ଶୁଣ ଶୁଣ ଲୋ ସହି, କହୁଅଛି ମୁହିଁ, ମୋତେ ପେଶିଛନ୍ତି ସେହି। ଗୋପର କହ୍ନେଇ।